ܫܡܥܢ ܡܝܩܪ̈ܐ، ܐܕܝܘܡ ܝܘܚ 15 ܒܬܫܪܝܢ ܩܕܡܝܐ ܘܗܘܠܢ ܒܝܕ ܦܪܣ، ܘܗܝ ܗܘܠܗ ܡܢ ܙܡܪܐ ܡܫܡܗ ܕܝܢ ܓܢܢ ܣܒܐ ܘܠܝܢܕܐ ܓܘܪܓ ܕܝܠܗ ܐܬܝܐ ܠܐܟܐ ܠܦܪܣ ܠܕܐܗܐ ܡܫܬܘܬܐ ܡܪܝܙܬܐ ܕܕܘܝܕ ܟܣ. ܗܪ ܗܕܟ ܒܘܬ ܚܕܐ ܬܦܩܬܐ ܥܡ ܕܬܪܘܬ ܠܗ ܒܩܕܡܝܘܬܐ ܡܕܫܢܘܚ ܥܡ ܕܓܢܢ ܣܒܐ. ܡܝܩܪܐ ܓܢܢ، ܒܫܝܢܐ ܐܬܐ ܠܘܟ ܒܝܠܬܢ ܠܐܟܐ ܠܦܪܢܣܐ. ܒܫܝܢܐ ܓܢܘܟܘܢ ܒܣܝܡܐ. ܒܩܕܡܝܘܬܐ ܡܝܩܪܐ ܓܢܢ ܒܘܚ ܡܝܕܥܬ ܠܗ ܓܢܘܟ ܬܐ ܫܡܥܢ̈ܐ ܕܝܢ، ܡܚܟܝܬ ܠܢ ܒܚܣ ܙܥܘܪܘܬܘܟ. ܩܕܡܝܘܬܐ ܐܝܬ ܠܝ ܐܝܩܪܐ ܡܢ ܚܬܝ ܠܝܢܕܐ ܓܘܪܓ ܕܝܠܗ ܐܬܝܬܐ ܡܢ ܐܡܪܝܟܐ ܐܕܝܘܡ، ܐܦܢ ܕܝܠܗ ܟܟܝܚܬܐ، ܣܒܒ ܐܝܬ ܠܝ ܐܝܩܪܐ ܒܝܗ ܩܕ ܐܘܦ ܐܝܐ ܬܦܩܬܐ ܝܠܗ ܥܡܢ ܠܐܟܐ. ܗܪ ܗܕܟ ܐܝܩܪܐ ܐܝܬ ܠܝ ܒܟܠܘܟܘܢ ܘܗܘܝܬܘܢ ܒܣܝܡ̈ܐ ܐܗܐ ܦܘܪܣܐ ܕܩܡ ܝܗܒܝܬܘܢ ܠܗ ܩܐ ܕܝܢ ܩܕ ܡܨܚ ܗܡܙܡܚ ܩܐ ܒܢܝ̈ ܥܡܢ ܠܐܟܐ ܓܘ ܦܪܢܣܐ. ܙܥܘܪܘܬܝ ܡܘ ܒܥܝܬ ܗܡܙܡܢ ܐܢܐ، ܐܡܪܝ. ܐܝܟܐ ܗܘܐ ܠܘܟ؟ ܐܘܟܝ، ܐܢܐ ܗܘܢ ܒܪܝܐ ܫܢܬܐ 1956 ܓܘ ܡܕܝܢܬܐ ܕܢܘܗܕܪܐ، ܩܪܝ ܠܗ ܕܗܘܟ، ܓܘ ܒܝܬ ܢܗܪܝܢ. ܐܚܢܢ ܙܥܘܪܘܬܝ ܗܘܢ ܩܝܡܐ ܗܠ ܥܡܪܝ 16 ܫܢ̈ܐ، 17 ܫܢ̈ܐ، 17 ܫܢ̈ܐ ܠܐ ܝܕܥܠܢ ܗܘܐ ܠܒܒܝ ܡܘ ܓܘܪܝ. ܓܘܪ ܗܘܐ ܠܝ ܚܪܬܐ ܒܬܪ ܗܕܟ ܚܫ ܗܘܐ ܠܝ ܩܐ ܐܡܪܝܟܐ ܫܢܬܐ ܕ، ܠܒܫ ܠܝ عسكرية ܩܐ 4 ܫܢ̈ܐ، ܘܚܪܬܐ ܒܬܪ ܗܕܟ ܐܬܐ ܗܘܐ ܠܝ ܩܐ ܐܡܪܝܟܐ ܫܢܬܐ ܕ، ܦܠܛ ܠܝ ܡܢ ܥܝܪܩ ܡܢ ܐܬܪܐ ܒܫܢܬܐ ܕ1980، ܚܫ ܗܘܐ ܠܝ ܩܐ Greece، Greek، ܝܘܢܝ̈ܐ. ܦܝܫ ܠܝ 2 ܫܢ̈ܐ ܬܡܐ، ܫܢܬܐ ܕ82، 1982 ܚܫ ܠܝ ܩܐ ܐܡܪܝܟܐ. So، ܙܥܘܪܘܬܝ ܐܝܐ ܝܗܘܐ. ܡܘ ܐܚܪܢܐ ܒܥܝܬ ܐܡܪܢܘܟ ܒܘܬ، ܡܝܩܪܐ ܓܢܢ، ܡܩܕܡ ܐܙܠܬܘܟܘܢ، ܡܩܕܡ ܫܢܝܬܘܟܘܢ ܠܐܡܪܝܟܐ ܒܫܢܬܐ ܕ82، ܒܫܢܬܐ ܕ69 ܝܕܥܚ ܣܒܘܟ ܦܝܫ ܗܘܐ ܠܗ ܩܛܝܠܐ ܓܘ ܕܐܗܐ ܡܕܝܢܬܐ ܕܒܙܘܕܢܘܬܐ ܟܘܪܕܝܐ ܚܝܐ ܝܗܘܐ. ܡܝ ܒܘܚ ܐܡܪܬ ܠܢ ܪܫ ܩܛܠܐ ܕܣܒܘܟ؟ ܗܡܢ ܣܒܝ ܐܬܐ ܠܗ ܩܛܠܐ، ܐܢܐ ܠܐ ܛܡܢ ܠܝ ܩܛܝܠܐ ܣܒܝ، ܒܣ ܐܝܓܗ ܙܥܘܪܐ ܝܘܚ ܗܘܐ، ܪܒܐ ܙܥܘܪܐ ܝܘܚ ܗܘܐ، ܫܢܬܐ ܕ، ܓܘ 60 ܝܗܘܐ، ܠܐ ܝܘܢ ܒܬܟܪܐ ܡܘܕܝ ܫܢܬܐ ܝܗܘܐ، ܒܣ ܓܘ 60 ܝܗܘܐ، ܙܥܘܪܐ ܝܘܚ ܗܘܐ، ܠܐ ܝܘܚ ܗܘܐ ܒܝܕܥܝܐ ܩܨܬ ܡܢܝ، حسب ܕܐܢܫ̈ܐ ܐܡܪܝ، ܐܝܬ ܗܘܐ ܠܗ ܙܘܙ̈ܐ ܪܒܐ، ܫܘ ܝܢܐ ܩܛܝܠܗ ܒܘܬ ܙܘܙ̈ܐ، ܘܠܐ ܬܚܡܢ ܠܝ ܩܛܝܠܐ. ܐܝܡܢ ܡܕܫܢܘܟ ܠܙܡܪܐ؟ ܙܡܪܐ ܙܡܪܢ ܗܘܐ ܓܘ ܕܗܘܟ ܗܠ ܐܢܐ ܙܥܘܪܐ، ܫܢܬܐ ܕ72، 73. ܐܚܢܢ 75 ܓܘܪ ܗܘܐ ܠܝ، ܚܪܬܐ ܚܫ ܠܝ عسكرية، ܓܘ عسكرية ܟܘ ܡܢܕܝ ܠܐ ܡܨܚ ܥܒܕܚ، ܝܥܢܝ ܠܐ ܡܨܚ ܙܡܪܚ، ܠܐ ܡܨܚ، ܩܐ 4 ܫܢ̈ܐ، ܗܠ 79. 79 ܦܠܛ ܠܝ ܡܢ عسكرية، ܐܝܓܗ ܙܡܪܢ ܗܘܐ ܚܕ ܫܢܬܐ ܗܪ ܓܘ ܡܕܝܢܬܐ ܕܕܗܘܟ، ܗܠ ܙܠ ܠܝ ܬܐ Greek. ܓܘ Greek ܙܐ ܙܡܪܢ ܗܘܐ، ܐܝܬ ܗܘܐ ܠܝ ܙܡܪ̈ܝܬܐ ܕܓܢܝ، ܐܢܐ ܝܘܢ ܗܘܐ ܡܠܚܡܐ، ܗܕܟܐ حفلات ܙܥܘܪ̈ܐ، ܬܐܘܝܬ̈ܐ ܐܝܬ ܗܘܐ ܓܘ Greece، ܠܐ ܡܢ فرقة، ܡܢ ܒܢܕ̈ܐ، ܡܢ ܕܐܢܝ ܡܘܣܝܩܪ̈ܐ ܕܡܚܝ ܗܘܐ. So ܩܐ 2 ܫܢ̈ܐ ܬܡܐ ܗܕܟܐ ܥܒܕܢ ܗܘܐ، ܗܠ ܡܛܐ ܠܝ ܠܐܡܪܝܟܐ، ܫܢܬܐ ܕ82. So ܓܘ 82، ܐܚܢܢ ܝܕ ܟܝܕܐ ܕܐܚܢܢ ܐܬܘܪ̈ܝܐ ܩܕ ܡܛܚ ܠܚܕ ܕܘܟܬܐ ܘܚܕܟܡܐ ܠܐ ܡܨܝܬܐ ܗܘܐ ܠܢ ܘܦܠܚ ܗܘܐ ܠܝ، ܛܪܐ ܗܘܐ ܠܝ ܬܟܣܝ، ܬܟܣܝ ܛܪܢ ܗܘܐ ܗܠ ܫܢܬܐ ܕ83 ܘ84. So 84 ܡܫܘܪܐ ܠܝ ܓܘ ܚܕ restaurant ܡܚܕܐ. ܫܘܪܐ ܠܝ ܒܙܡܪܐ ܬܡܐ ܘܐܢܫ̈ܐ ܡܢ ܬܡܐ ܩܡ ܡܚܒܝ ܠܝ. So ܐܡܝܪܗ ܩܝܠܐ ܕܒܥܒܕܐ ܚܕ ܙܘܠ ܩܠܐ. So ܥܒܕ ܠܝ ܚܕ ܙܘܠ ܩܠܐ ܫܢܬܐ ܕ85. ܘܐܘ ܙܘܠ ܩܠܐ ܝܗܘܐ ܟܘܚܝ ܟܘܚܝ ܐܘ ܩܕܡܝܐ. ܓܘ 86 ܦܠܛ ܗܘܐ ܠܝ. ܡܢ 86 ܗܠ ܐܕܝܐ، ܚܕ ܙܘܠ ܩܠܐ ܡܘܦܠܛ ܠܘܟ ܐܚܪܝܐ، ܚܕ ܡܢ ܕܐܢܝ ܐܚܪ̈ܝܐ ܝܠܗ ܒܫܡܥܐ ܠܘܗܝܕܐ. ܐܝܡܐ ܡܢ ܙܘܠ ܩܠܐ ܕܝܘܟ ܒܘܫ ܟܒܝܬܐ ܝܘܬ ܦܪܨܘܦܐܝܬ؟ ܗܡܢ ܐܢܐ ܟܠ ܙܘܠ ܩܠܐ ܕܝܝ ܒܥܝܢ ܗܘܐ. ܐܢܐ ܠܐ ܥܒܕܢ ܙܘܠ ܩܠܐ، ܝܥܢܝ ܠܐ ܒܥܝܢ ܗܘܐ ܙܘܠ ܩܠܐ. So ܟܠ ܙܘܠ ܩܠܐ ܕܝܝ ܒܥܝܢ ܗܘܐ. ܠܝܬ تفاوت ܒܝܢ ܕܗܘ ܩܕܡܝܐ ܘܠܗܘ ܐܚܪܝܐ. ܟܠܗ ܚܕ ܡܢܕܝ ܝܠܗ ܩܐ ܕܝܝ، ܟܠܗ ܒܥܝܢ ܗܘܐ. ܓܢܢ ܣܒܐ ܙܡܝܪ ܒܠܫܢܐ ܟܘܪܕܝܐ ܙܐ، ܘܡܘܦܠܛ ܠܘܟ ܚܕ ܙܘܠ ܩܠܐ، ܐܝܬܠܘܟ ܢܝܬܐ، ܐܝܬܠܘܟ projet ܕܡܦܠܛܬܐ ܕܙܘܠ ܩܠܐ ܐܚܪܢܐ ܒܠܫܢܐ ܐܚܪܢܐ؟ ܪܒܐ ܦܚܠܬܐ ܒܛܠܒܢ ܡܢ ܟܠ ܡܠܬ ܕܝܠܗ ܒܫܡܥܝ، ܐܢܐ ܙܘܠ ܩܠܐ ܟܘܪܕܝܐ ܠܐ ܝܘܢ ܦܠܛܐ، ܐܢܐ ܚܕ ܡܫܬܘܬܐ ܗܘܐ ܗܕܟܐ ܘܠܐ ܐܢܫ̈ܐ ܣܓܠ ܠܗܘܢ ܕܐܟܝ ܐܬܝ ܬܝܬܝ ܗܘܐ ܠܐܟܐ، ܘܠܐ ܦܠܛܐ ܐܘ ܟܣ ܠܐ ܝܘܢ ܐܢܐ ܦܠܛܐ. ܐܢܐ ܐܢܫ̈ܐ ܚܫܒܝ ܩܕ ܐܢܐ ܦܠܛܐ ܚܕ ܙܘܠ ܩܠܐ ܕܟܘܪܕܝܐ، no. ܠܐ ܝܘܢ ܐܢܐ. ܐܝܐ ܩܡ ܥܒܕܝ ܠܗ ܚܕ ܐܢܐ ܬܘܬܐ ܗܘܐ ܡܚܕܝܐ ܕܟܬܝܒܐ ܓܘ ܐܘܣܬܪܠܝܐ، ܘܚܕ ܒܙܡܪܐ ܘܐܢܝ ܩܡ ܣܓܠܝ ܠܗ ܘܐܢܐ ܩܡ ܦܠܛܝ ܠܗ. ܠܐ ܝܠܗ ܐܢܐ ܦܠܛܐ. ܒܣ ܐܝܬܠܘܟܘܢ ܝܕܥܬܐ ܠܝܬ ܠܝ ܢܝܬ ܐܘܦ ܚܕ، ܠܐ. يا ريت، ܝܥܢܝ، ܚܘܙܝ ܡܨܢ ܗܘܐ ܙܡܪܢ ܗܘܐ ܒܟܠ ܠܫܢ̈ܐ ܕܕܘܢܝܐ. ܐܚܟܝ ܐܝܢܐ ܘܩܕܡܝܐ ܝܠܗ ܐܬܘܪܝܐ ܩܐ ܕܝܝ، ܚܪܬܐ ܐܢ ܠܫܢ̈ܐ ܐܚܪ̈ܢܐ. ܐܢ ܡܨܢ ܗܘܐ ܥܒܕܢ ܗܘܐ ܒܠܫܢܐ ܕܥܪܒܝ، ܒܠܫܢܐ ܕܩܘܪܕܝ، ܒܠܫܢܐ ܕܬܘܪܟܝ، ܒܣ ܠܝܬ ܠܝ ܐܝ ܡܨܝܬܐ ܩܕ ܡܨܢ ܥܒܕܢ ܐܢܝ ܠܫܢ̈ܐ ܐܚܪ̈ܢܐ. So ܐܢܐ ܐܬܝ ܗܕܝܐ ܚܘܝܪܐ ܒܫܢ̈ܐ، ܝܥܢܝ، ܗܕܝܐ ܡܢ ܒܬܪ ܠܐ ܡܨܚ ܥܒܕܚ. ܐܢܐ ܘܚܕ ܨܘܪܐ ܒܠܟܐ. ܒܣ ܗܕܝܐ ܠܐ. ܗܘܠܡܫܐ 204، ܕܐܟܝ ܥܒܪ ܚܕ ܝܘܡܐ ܕܓܢܢ ܣܒܐ؟